ເກີດເປັນເຊື້ອຊາດແຫ້ງ ຢ່າເໝັນສາບຄຸຍກັນ, ເກີດເປັນຄົນອີສານເຮົາ ໃຫ້ຮັກແພງກັນໄວ້, ຢ່າສູ່ໄລ່ລືມຖິ້ມ ພົງພັນພີ່ນ້ອງເກົ່າ, ຢ່າສູ່ລືມຮາກເຫງົ້າ ເດີມເຄົ້າເກົ່າຫຼັງ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 3 ພຶສຈິກາຍົນ 2565 ກັບບັນຍາກາດປາຍຝົນຕົ້ນໜາວ ລົມພັດມາວອຍໆ ເປັນຫ້ວງອອກພັນສາລາພະເຈົ້າ, ຫ້ວງຂອງງານຂອງເທດສະການບຸນກະຖິນ. ຖ້າແນມໄປໃນທົ່ງໄຮ່ທົ່ງນາຊ່ວງນີ້ ກໍຊິມີຕົ້ນເຂົ້າກຳລັງອອກລວງ, ອີກເດືອນສອງເດືອນກໍພ້ອມຊິເກັບກ່ຽວກັນແລ້ວ. ຄລິບນີ້ກໍຊິມາເຄຍໃຫ້ຊັດເຖິງກໍລະນີ FC ໄປຈັບຄູ່ໃຫ້ແອ້ມ ຊົນທິຊາ ກັບນັດ ສຸລະສັກ ແຫ່ງວົງສາວນ້ອຍເພັດບ້ານແພງ ທີ່ມາທີ່ໄປມັນເປັນຈັ່ງໃດ ມາຕິດຕາມຮັບຊົມໄດ້ເລີຍນະຄັບ. ເຫດເກີດຈາກນ້ອງແອ້ມ ຊົນທິຊາ ໄປຂຶ້ນເວທີສາວນ້ອຍເພັດບ້ານແພງ ໃນໄລຟ໌ສົດຜ່ານກຸ່ມປິດ ເມື່ອວັນທີ 1 ພຶສຈິກາຍົນ 2565 ມີຊ່ວງໜຶ່ງເພງໜຶ່ງທີ່ນ້ອງແອ້ມ ຊົນທິຊາ ໄປຈັບຄູ່ຮ້ອງເພງ ຊື່ວ່າເພງລີລາວະດີ ແລະ ເລວະຕະ. ຖ້າຕາມອາລົມຂອງເພງການສະແດງ ມັນກໍຕ້ອງສົມບົດບາດ ສົມຈິງສົມຈັງ ຈົນແຟນໆ FC ບາງຄົນອິນໄປກັບເນື້ອເພງ ຢາກໃຫ້ທັງສອງຄົນຈັບຄູ່ສ້າງຄອນເທັນເປັນຄູ່ຈິ້ນກັນ. ມີເພຈຫຼາຍເພຈເອົາໄປລົງ ເອົາໄປເຊຍ ຈົນເຮັດໃຫ້ FC ຂອງນ້ອງແອ້ມ ຊົນທິຊາ ອອກມາຄອມເມັນບອກວ່າ ເໝາະສົມບໍ່ທີ່ຈັດນ້ອງໄປເປັນຄູ່ຈິ້ນກັບນັດ ສຸລະສັກ ເພາະນ້ອງອາຍຸຍັງນ້ອຍ ຍັງຮຽນໜັງສືຢູ່, ອີກຢ່າງຊ່ວງນີ້ກະແສນ້ອງມາແຮງ, ຖ້າມີຄູ່ຈິ້ນກະຊິເຮັດໃຫ້ເສຍພາບລັກກັບນ້ອງໄດ້. ອັນນີ້ກໍຕ້ອງເຂົ້າໃຈກັບແຟນໆ FC ກ່ອນ. ການສະແດງກໍຄືການສະແດງ, ການສ້າງຄອນເທັນຮ່ວມກັນກໍຄືການສະແດງ, ກໍຄືການສ້າງຄອນເທັນຮ່ວມກັນ. ພະເອກນາງເອກບົນເວທີໝໍລຳ ຢູ່ເທິງເວທີກໍຕ້ອງສະແດງໃຫ້ສົມບົດບາດພະເອກນາງເອກ. ບໍ່ແມ່ນວ່າພະເອກນາງເອກຊິເປັນແຟນກັນ, ເປັນຄູ່ຮັກກັນ, ເປັນຄູ່ສາມີພັນລະຍາກັນ, ເຮົາກໍຕ້ອງແຍກໃຫ້ອອກ. ຄືການສະແດງ ຖ້າຈົບແລ້ວກໍຄືຈົບ, ແຕ່ຊິໄປຫ້າມ FC ແຟນໆ ຫ້າມເຊຍ, ຫ້າມໄປຈັບຄູ່ ແບບນີ້ກໍເປັນໄປບໍ່ໄດ້, ເພາະວ່ານ້ອງແອ້ມເປັນຄົນສາທາລະນະຢູ່ບົນເວທີ, ສະນັ້ນ FC ສ່ວນຫຼາຍກໍມີຢູ່ທົ່ວປະເທດ. ຊິຈັບຄູ່ນ້ອງແອ້ມຄູ່ກັບຄົນນັ້ນຄົນນີ້, ໜ້າຊິເປັນແຟນກັບຄົນນັ້ນຄົນນີ້. ອັນນີ້ເປັນເລື່ອງການວິພາກວິຈານການສະແດງອອກຂອງຄົນທີ່ຕິດຕາມນ້ອງແອ້ມ, ແຕ່ວ່າໃນຊີວິດຄວາມເປັນຈິງແລ້ວ ນ້ອງແອ້ມກໍຍັງເປັນເດັກນ້ອຍ ອາຍຸ 17 ປີ ຍັງຮຽນມັດທະຍົມສຶກສາປີທີ 5 ຢູ່ໂຮງຮຽນຊານຸມານ. ໄປໃສມາໃສກໍມີຜູ້ປົກຄອງຄືແມ່ເດີນທາງໄປນຳ. ສະນັ້ນແລ້ວ ໃນຊີວິດຄວາມເປັນຈິງ ນ້ອງກໍເພິ່ງເລີ່ມຕົ້ນການເປັນສິນລະປິນ, ແຕ່ວ່າຊ່ວງນີ້ກະແສນ້ອງແຮງ, ບໍ່ວ່າເຮັດຫຍັງ ຜູ້ຄົນກໍສົນໃຈຕິດຕາມ ແລະ ວິພາກວິຈານ ກໍເປັນເລື່ອງທຳມະດາຂອງສິນລະປິນ, ກໍຕ້ອງຍັງເຈີອີກຫຼາຍບົນເສັ້ນທາງນີ້ ເພາະເປັນຄົນສາທາລະນະ. ກໍສະຫຼຸບໃຫ້ສັ້ນໆ ໃນຊີວິດຄວາມເປັນຈິງ ນ້ອງຍັງຮຽນໜັງສືຢູ່, ຍັງມີຜູ້ປົກຄອງຢູ່, ຍັງບໍ່ມີຄູ່ຈິ້ນ, ແຕ່ຄົນທີ່ເອົາໄປຈັບຄູ່ເປັນເລື່ອງຂອງບຸກຄົນ ຫຼື ຜູ້ຊົມ. ຢ່າງເຮົາຢູ່ເທິງເວທີ ມີຜູ້ຊົມສ່ວນຫຼາຍ, ຖ້າໄດ້ເບິ່ງແລ້ວກໍຕ້ອງວິພາກວິຈານ ຮ້ອງດີບໍ່ດີ, ໜ້າຊິເໝາະສົມກັບຄົນນັ້ນຄົນນີ້, ເປັນເລື່ອງປົກກະຕິຂອງສິນລະປິນ. ກໍຕ້ອງແຍກແຍະກັນລະຫວ່າງຊີວິດສ່ວນໂຕ ແລະ ການເປັນສິນລະປິນການສະແດງເທິງເວທີ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ, ກົດກະດິ່ງໄວ້ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ. ໃຫ້ຟັງເດີ ອ້າຍຮັກຜູ້ສາວຊື່ນ້ອງແອ້ມຄົນດີ. ຍັບເຂົ້າເບົາລີລາວະດີ. ຊື່ຫຍັງ? ຊື່ຫຍັງ? ຊື່ພີ່ນັດ ສຸລະສັກ.